መዝሙር 142። እግዚኦ ስምዐኒ ጸሎትየ ወአጽምዐኒ ስእለትየ በጽድቅከ፣ ወስምዐኒ በርትዕከ፣ ወኢትባእ ውስተ ቅስት ምስለ ገብርከ። እስመ ኢይጸድቅ ኵሉ ሕያው በቅድሜከ፣ እስመ ሮዳ ጸላኢ ለነፍስየ፣ ወአኅሠራ ውስተ ምድር ለሕይወትየ፣ ወአንበሩኒ ውስተ ጽልመት ከመ ምዉተ ትካት፣ ወቀብጸተኒ ነፍስየ በላዕሌየ፣ ወደንገፀኒ ልብየ በውስጥየ። ተዘከርኩ መዋዕለ ትካት፣ ወአንበብኩ በኵሉ ግብርከ፣ ወአነብብ ግብረ እደዊከ፣ ወአንሣእኩ እደውየ ኀቤከ። ነፍስየኒ ከመ ምድረ በድው ጸምአተከ፣ ፍጡነ ስምዐኒ እግዚኦ ኀለፈት ነፍስየ፣ ወኢትሚጥ ገጸከ እምኔየ፣ ወኢይኩን ከመ እለ ይወርዱ ውስተ ዐዘቅት። ዘኢይሰማዕ ግበር ሊተ ምሕረተከ በጽባሕ፣ እስመ ኪያከ ተወከልኩ እግዚኦ። ምርሐኒ እግዚኦ ፍኖተ እንተ ባቲ አሐውር፣ እስመ ኀቤከ አንቃዕዶኩ ነፍስየ። አድኅነኒ እግዚኦ እምፀርየ፣ እስመ ኀቤከ ተማኅፀንኩ። ምህረኒ እግዚኦ ለገቢረ ፈቃድከ፣ እስመ አምላኪየ አንተ፣ ወመንፈስከ ቅዱስ ይምርሐኒ በምድረ ጽድቅ። በእንተ ስምከ እግዚኦ አሕይወኒ በጽድቅከ፣ ወአውፅኣ እምንዳቤሃ ለነፍስየ፣ ወበሥምረትከ ሠርዎሙ ለፀርየ፣ ወታጠፍኦሙ ለኵሎሙ እለ ያሐምምዋ ለነፍስየ፣ እስመ አነ ገብርከ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።